སྡེ་ཚན་12པ། དགེ་བ་སྟོབས་ཆེན་མོ་ཡོད་ན་སྡིག་པ་ཆུང་ངུན་ཀུན་ནི་གནོད་ཐུབ་པ་མེད་པ་སང་ན་ཏེ་ཕི་ཡ་དགེ་བ་སྟོབས་ཆེན་མོ་བསགས་དགོས་པའི་སྐོར། ཤོ་ལོ་ཀ་43པ། ལན་ཚྭ་སྲང་ཁ་ཆུ་ནི་ཉུང་ངུ་ཞིག། རོས་གྱུར་འགྱིག་གི་གང་གི་ལྷུང་མིན་ལྟར། དེ་བཞིན་སྡིག་པའི་ལས་ནི་ཆུང་ངུ་ཡང་། དགེ་བའི་རྩ་བ་ཡངས་ལ་མཁྱེན་པར་མཛོད། དཔེར་ན་ཚྭ་པ་བོ་ཁ་ཅིག་གིས་ཆུ་ཉུང་ངུན་ཞིག་མ་ནེ་ཆུ་མོ་གངྒཱ་ཙོགས་སི་ཆུ་ཆེན་མོ་ཀུན་ཚྭ་ཁུས་བསྒྱུར་མི་ཐུབ་པ་ཙོགས་ལ། སྡིག་པའི་ལས་པོའང་སྡིག་པ་ཆུང་ངུན་ཞིག་གིས་དགེ་བ་ཆུང་ངུན་ཞིག་མ་ནེ་དགེ་བའང་མང་པོ་དང་སྟོབས་ཆེན་ཡོད་ན་སྡིག་པའི་ལས་སི་གནོད་ཐུབ་པ་མ་ནོག། ཏེ་ཕི་ཡ་རྒྱལ་པོ་ཉེ་རང་དགེ་བ་ཉུང་ངུན་དང་མི་དགེ་བ་མང་པོ་ཅོས་ཏེ་ཡོད་ན་མ་འཇིགས་སའང་བཞུགས་མ་དགོས། ཡང་དགེ་བ་མང་པོ་དང་མི་དགེ་བ་ཉུང་ངུན་ཅོས་ཏེ་ཡོད་ན་མང་སྟེའང་འཇིགས་མ་དགོས། ཏེ་ཕི་ཡ་དགེ་བ་ཙམ་ཐུབ་དང་ཙམ་ཐུབ་སྟོབས་ཆེན་དང་མང་པོ་མཛད་དགོས་ཤེས་ཨིན་ཁན་པོ་རྒྱལ་པོ་ཉེ་རང་ངིས་མཁྱེན་དགོས། ཤོ་ལོ་ཀ་44པ། སྒྲིབ་པ་ལྔ་ནི་དགེ་བའི་ནོར་རྐུ་ཁན་ནི་རྐུན་མ་ཙོགས་ཨིན་པ་སང་ཏེ་བོ་སྤང་དགོས་ཚུལ་ལི་སྐོར། རྒོད་དང་འགྱོད་དང་གནོད་སེམས་རྨུགས་པ་དང་། གཉིད་དང་འདོད་ལ་འདུན་དང་ཐེ་ཚོམ་སྟེ། སྒྲིབ་པ་ལྔ་པོ་འདི་དག་དགེ་བའི་ནོར། འཕྲོག་པའི་ཆོམ་རྐུན་ལགས་པར་མཁྱེན་པར་མཛོད། སེམས་པོ་ཞི་བ་མེད་ཁན་དང་སེམས་ནང་ང་མ་དུག་ག་ཕི་ལོག་གི་རྡེ་མོ་ལྷག་མོ་གུན་ནི་ཀ་ཤོར་ཏེ་ཆ་ཅེས་སི་རྒོད་པ་དང་། སྔོན་དགེ་བའི་ལས་ཅོས་ཁན་པོ་སེམས་ལ་འགྱོད་ཅེས་སི་འགྱོད་པ་གཉིས་ཀ་གཅིག་ག་ཐེས་ཏེ་གཅིག། རང་ང་བློ་མ་བབས་ཁན་ནི་མི་ཡ་གནོད་སྐྱལ་ལི་སེམས་ངན་རིགས་དགུ་ཁུར་ཅེས་སི་གནོད་སེམས་དང་གཉིས། གཟུགས་པོ་དང་སེམས་གཉིས་ཀ་ལས་ལ་བཀོལ་མི་ཐུབ་ཅེས་སི་རྨུགས་པ་དང་། གཉིད་ལ་ཆགས་ཤེས་གཉིས་ཀ་གཅིག་ག་ཐེས་ཏེ་གསུམ། ཁར་ཇི་དང་འདོད་ཆགས་ཙོགས་ཀུན་ལ་ཆགས་པའི་འདོད་ཆགས་དང་བཞི། སངས་རྒྱས་དང་ཁོང་ངི་གསུངས་ཁན་ནི་ཆོས་པོ་ཡིད་མ་ཆེས་ས་ཐེ་ཚོམ་སྐྱེ་ཅེས་དང་ལྔ། འདི་ལྔ་ཀུན་ནི་དགེ་བའི་རྒྱུ་ནོར་ཚང་མ་རྐུས་ཏེ་ཁྱེར་ཁན་ནི་རྐུན་མ་ཙོགས་ཨིན་པ་སང་ན་ཏེ་བོ་རྒྱལ་པོ་ཉེ་རང་ངི་ཐུགས་ལ་མཁྱེན་ན་མཛད་དགོས། འདི་ནང་ང་རྒོད་པ་དང་འགྱོད་པ་གཉིས་ཀ་གཅིག་ག་རྩི་ཅེས། རྨུགས་པ་དང་གཉིད་གཉིས་ཀ་གཅིག་ག་རྩིས་ཏེ་སྒྲིབ་པ་ལྔ་འགྱུར་ར་ནོག། དག་ས་ལྟ་ག་ཡི་ཀུན་ནས་མནར་སེམས་ཀྱི་དངོས་པོ་དགུ་བོ། ཏེ་ནེ་དང་པོ་ཁྱེར་ཏེ་ན་སྔོན་མ་ཁོས་ང་གནོད་སྐྱལ། གཉིས་པ་དག་ས་གནོད་སྐྱལ་དུག། གསུམ་པ་རྟིང་ན་གནོད་སྐྱལ་ལ་ཨིན་ནོག་བསམ་ཅེས། བཞི་པ་ངའི་མཛའ་བོ་ཁོས་སྔོན་མ་གནོད་སྐྱལ། ལྔ་པ་དག་ས་གནོད་སྐྱལ་དུག། དྲུག་པ་རྟིང་མ་ན་གནོད་སྐྱལ་ཅེས་ཨིན་ནོག་བསམ་ཅེས། བདུན་པ་ང་དང་མ་འགྲིག་ཁན་ནི་མི་བོ་ཁོས་ཕན་ཐོགས་བཏང་། བརྒྱད་པ་དག་ས་ཕན་ཐོགས་བཏང་དུག། དགུ་པ་རྟིང་མ་ན་ཕན་ཐོགས་བཏང་ང་ཨིན་ནོག་བསམ་ཅེས་ཀུན་ཨིན་ནོག། ཤོ་ལོ་ཀ་45པ། ངེས་ལེགས་སངས་རྒྱས་སི་གོ་འཕང་ཐོབ་ཅེས་ལ་སྦྱོར་ལམ་དབང་པོ་དང་སྟོབས་ལྔ་ཀུན་སྒོམ་དགོས་ཚུལ། ཤོ་ལོ་ཀ་45པ། དད་དང་བརྩོན་འགྲུས་དག་དང་དྲན་པ་དང་། ཏིང་འཛིན་ཤེས་རབ་ཆོས་མཆོག་ལྔ་ཉིད་དེ། འདི་ལ་མངོན་བརྩོན་མཛོད་ཅིག་འདི་དག་ནི། སྟོབས་དབང་ཞེས་བགྱིའི་རྩེ་མོར་གྱུར་པའང་ལགས། བདེན་པ་བཞིའི་དོན་དག་ཀུན་ཅི་ཨིན་ཁན་པོ་རྒྱུ་མཚན་དང་མཉམ་པོ་ཧ་གོ་སྟེ་ཏེ་ཀུན་ལ་དད་པ་ཅོ་ཅེས་དང་ཏེ་ལམ་ཀུན་ནི་ཀ་ཐད་པོ་དང་མཉམ་པོ་ཉམས་ལེན་ཅོ་ཅེས་སི་བརྩོན་འགྲུས་དང་། བདེན་པ་བཞིའི་དོན་ཀུན་སེམས་ལ་བརྗེད་མི་འཇུག་ཅེས་སི་དྲན་པ་དང་། སེམས་པོ་བདེན་པ་བཞིའི་དོན་དག་ཀུན་ནི་ཀ་བསམ་བློ་བཏང་ཡིན་འདུག་ཅེས་སི་ཏིང་ངེ་འཛིན་དང་། བདེན་པ་བཞིའི་དོན་ཀུན་རང་ངི་བློ་སྟོབས་དང་མཉམ་པོ་སྤང་བླང་ཕེ་ཐུབ་ཅེས་སི་ཤེས་རབ། འདི་ལྔ་པོ་ཀུན་ལ་རྒྱལ་ལ་ཅོས་ཏེ་ཉམས་ལེན་མཛད་དགོས། འདི་ལྔ་པོ་ཆོས་མཆོག་ལྔ་ཟེར་ར་ནོག། ཏེ་མན་པའང་འདི་ཀུན་ལ་མིང་གཞན་སྟོབས་ལྔ་དབང་པོ་ལྔ་དང་རྩེ་མོའང་ཟེར་ར་ནོག། སྟོབས་ལྔ་ནི་སྦྱོར་ལམ་བཟོད་པའི་དུས་དང་། དབང་པོ་ལྔ་ནི་སྦྱོར་ལམ་དྲོད་དི་དུས་དང་། རྩེ་མོ་ནི་སྦྱོར་ལམ་དྲོད་དི་རྟིང་མ་བོ་ཨིན་ནོག། ཤོ་ལོ་ཀ་46པ། དབང་པོ་ལྔ་སྒོམ་ན་རྒྱགས་པའི་སེམས་ཀུན་ཞི་ཐུབ་ཚུལ་ལི་སྐོར། ན་རྒ་འཆི་སྡུག་བྲལ་དང་དེ་བཞིན་དུ། ལས་ནི་བདག་གིར་བྱ་ལས་མ་འདས་ཞེས། དེ་ལྟར་ཡང་དང་ཡང་དུ་སེམས་པ་ནི། དེ་ཡི་གཉེན་པོའི་སྒོ་ནས་རྒྱགས་མི་འགྱུར། རང་དག་ས་ཟུར་མོ་མེད་མཁན་དང་ལོ་གཞོན་གཞོན་དང་གཉེན་དྲུང་པོ་དང་མཛའ་བོ་མཛའ་མོ་ཚང་མ་མཉམ་པོ་ཡོད་བསམས་ཏེ་ང་རྒྱལ་ཡང་ན་རྒྱགས་པ་མ་ཅོ་ཨ། ད་དེ་ཟུག་སྐྱིད་པོ་ཡོད་ནང་ཞག་ཞིག་ཟུར་མོ་ཡོང་ཅེས་དང་། རྒ་ཤེས་དང་ཤི་ཅེས་གསུམ་ཀ་ཅི་ཅོས་ཏེ་ཡང་སླེབས་ཅེས་དང་། རང་ངི་གཉེན་དྲུང་མཛའ་བོ་མཛའ་མོ་ཀུན་དང་བྲལ་དགོས་ཤེས་དང་། ཏེ་ན་ཙོགས་ལ་རང་ངི་ཚེ་སྔོན་མ་བསགས་ཁན་ནི་ལས་བཟང་ངན་དང་བསྟུན་ཏེ་སྐྱིད་པོ་དང་སྡུག་པོ་གུན་མྱོང་ངིན་ཆ་ཅེས་མ་ནེ་རང་ང་རང་དབང་མེད་དེ་ནོག་བསམ་སྟེ་ཞག་དང་ལན་མང་པོ་ཡིད་དུ་ཅོན་འདུག་ན་ཏེ་ནི་ཏེ་རྒྱགས་པ་གུན་ནང་སྐྱེ་ཅུག་ག་མ་ནོག། ཤོ་ལོ་ཀ་47པ། ལྟ་བ་བཟང་པོ་ནི་དབང་པོ་ལྔ་ཐོབ་པའི་རོགས་ཨིན་ཚུལ་ལི་སྐོར་མདོར་བསྡུས་སི་ནང་ང་། གལ་ཏེ་མཐོ་རིས་ཐར་པ་མངོན་བྱེད་ན། ཡང་དག་ལྟ་ལ་གོམས་པ་ཉིད་དུ་མཛོད། གང་ཟག་ལོག་པར་ལྟ་བ་ལེགས་སྤྱད་ཀྱང་། ཐམས་ཅད་རྣམ་པར་སྨིན་པ་མི་ཟད་ལྡན། གནས་སྐབས་ལྷ་དང་མིའི་ནང་ང་སྐྱེ་དགོས་ཤེས་དང་ཐ་མ་སངས་རྒྱས་དགོས་ཤེས་སི་ཐུགས་འདོད་པོ་རྒྱལ་པོ་ཉེ་རང་ང་མེད་ན་མ་ནེ་གལ་ཏེ་ཉེ་རང་ང་ཐུགས་འདོད་ཅིག་ཡོད་ན་ལྟ་བ་བཟང་པོ་སྒོམ་བཅུག་དགོས་ཤེས་པོ་ཁག་ཆེ་ཨིན་ནོག། ལྟ་བ་བཟང་པོ་ཅི་ཨིན་ནོག་ཟེར་ན་ཚེ་རྟིང་མ་ལས་བཟང་པོ་དང་ངན་པ་ཅོས་ཁན་ནི་འབྲས་བུ་ཡོང་ཅེས་ཅན་ཨིན་ཁན་པོ་ཡིད་ཆེས་ཅོ་ཅེས། ཡང་ན་ཚེ་ཕྱི་མ་ཡིད་ཆེས་ཅོ་ཅེས་པོ་ཨིན་ནོག། གལ་ཏེ་ཏེ་ཙོགས་སི་ལྟ་བ་བཟང་པོ་མེད་ན་ཏེ་ནི་སྦྱིན་པ་བཏང་ཅེས་དང་ཚུལ་ཁྲིམས་སྲུང་ཅེས་ཙོགས་སི་ལས་དགེ་བ་ཙམ་ཞིག་ཅོས་ཏེ་ཡོད་ནའང་འབྲས་བུ་ཚང་མ་སྡུག་བསྔལ་རྐྱང་ཐོབ་པ་ནོག། ཏེ་ཕི་ཡ་ལྟ་བ་བཟང་པོ་ནི་དགེ་བ་ཚང་མ་སྐྱེ་བཅུག་ཁན་ནི་རྒྱུ་གཙོ་བོ་ཁོ་རང་པོ་ཨིན་ནོག། ཤོ་ལོ་ཀ་48པ། འཁོར་བའི་ནང་ན་འཁོར་བཅུག་ཁན་གཙོ་བོ་སེམས་པོ་མལ་ལ་མ་བོར་ར་ཨིན་པ་སང་སེམས་མལ་ལ་བོར་ཏེ་དྲན་པ་ཉེར་བཞག་ཞིག་སྒོམ་དགོས་ཚུལ་ལི་སྐོར། ད་ཤོ་ལོ་ཀ་48པའི་ཀ་ནེ་ཐུར་ལ་47པའི་རྒྱས་བཤད། འི་ཀ་ནེ་ཐུར་ལ་ཤོ་ལོ་ཀ་47པའི་རྒྱས་བཤད་ཤོ་ལོ་ཀ་54ཚུགས་པ་ཡོད། མི་ནི་ཡང་དག་ཉིད་དུ་མི་བདེ་ཞིང་། མི་རྟག་བདག་མེད་མི་གཙང་རིག་པར་གྱིས། དྲན་པ་ཉེ་བར་མ་བཞག་རྣམས་ཀྱིས་ནི། ཕྱིན་ཅི་ལོག་བཞིར་ལྟ་བ་ཕུང་ཁྲོལ་བ། དང་པོ་མི་ཟེར་ཁན་པོ་བསམ་བློ་རྒྱལ་ལ་ཅིག་བཏང་སྟེ་ཤེས་རབ་དང་མཉམ་པོ་བརྟག་དཔྱད་ཅོ་ན། སྡུག་བསྔལ་གསུམ་དང་ལྡན་ཏེ་ཡོད་ཁན་ནི་སྡུག་བསྔལ་ཅན་ཅིག་དང་། གཉིས་པ། ཅི་ཞིག་ཨིན་ནའང་དུས་དང་པོའི་སྟིང་ནེ་དུས་གཉིས་པའི་ཀ་འགྱུར་རིན་ཆེན་འདུག་ཁན་ཞིག་ཨིན་པ་སང་མི་རྟག་པ་ཡང་ན་བརྟན་པོ་མན་ཁན་དང་། གསུམ་པ། ང་ཟེར་ཁན་པོ་ཕུང་པོ་ལྔ་པོའི་སང་གཞན་སོ་སོ་ཞིག་བཙལ་ཏེ་ཐོབ་ཅེས་མེད་པ་སང་ན་བདག་མེད་པ་དང་། བཞི་པ། མིའི་གཟུགས་པོ་བོ་རུས་པ་དང་ཤ་ཁྲག་ཙོགས་སི་རྫས་བཙོག་པོ་གྲུབ་སྟེ་ཨིན་པ་སང་མི་གཙང་བ་ཨིན་ཁན་གུན་ཧ་གོ་དགོས་ཏེ་ནོག། གལ་ཏེ་འོ་ཏེ་ཙོགས་ལ་བསམ་བློ་མ་བཏང་ན་ཡང་ན་བཏང་མ་ཤེས་ཁན་གུན་ནི་ཅི་མཐོང་ང་ནོག་ཟེར་ན། སྡུག་བསྔལ་པོ་སྐྱིད་པོ་མཐོང་ཅེས་དང་རྟག་པ་བརྟན་པོ་མེད་ནའང་བརྟན་པོ་ཙོགས་མཐོང་ཅེས་དང་། བདག་དང་འཇིག་རྟེན་པོ་མེད་ནའང་འདུག་བསམ་ཅེས་དང་། གཟུགས་པོ་བོ་བཙོག་པོ་ཨིན་ནའང་གཙང་མ་ཨིན་བསམ་ཅེས་ཙོགས་སི་བསམ་པ་གོ་ལོག་གུན་བཏང་ཅེས་སི་ཀ་ན་འཇིག་རྟེན་འཁོར་བའི་ནང་ང་འཁོར་རིན་འདུག་ཅེས་སི་རྩ་བ་ཁོ་རང་པོ་གྱུར་ཏེ་ནོག། འདི་ཚིགས་བཅད་དེ་དོན་དག་པོ་ཆོས་སི་ནང་ང་གསུངས་ཁན་ནི་ཆོས་སྐད་ནང་བཞིན་བཤད་ན། དང་པོ་ཚོར་བ་དྲན་པ་ཉེ་བར་བཞག་པ། གཉིས་པ་སེམས་དྲན་པ་ཉེ་བར་བཞག་པ། གསུམ་པ་ཆོས་དྲན་པ་ཉེ་བར་བཞག་པ། བཞི་པ་ལུས་དྲན་པ་ཉེ་བར་བཞག་པ། བཞི་གུན་སྒོམ་ཚུལ་གསུངས་ཏེ་ནོག། སྡུག་བསྔལ་གསུམ་པོ། སྡུག་བསྔལ་གྱི་སྡུག་བསྔལ་ནི་དཔེར་ན། གཟུགས་པོའི་ཀ་ཚེར་མ་ཟུག་པ་ཙོགས་སི་ནམ་རྒྱུན་ནི་སྡུག་བསྔལ་ལི་རིགས་ཚང་མ་ཨིན་ནོག། གཉིས་པ་འགྱུར་བའི་སྡུག་བསྔལ་པོ་གོ་མ་སྐྱིད་པོ་ཨིན་ནའང་སྟིང་ནེ་སྡུག་བསྔལ་ལ་འགྱུར་ཏེ་ཆ་ཁན་དཔེར་ན་འཁྱག་ས་ན་ཉི་མ་སྲོས་ཁན་ནི་སྐྱིད་པོ་ཙོགས་དང་། གསུམ་པ། ཁྱབ་པ་འདུ་བྱེད་ཀྱི་སྡུག་བསྔལ་ནི་རང་ངི་གཟུགས་པོ་སྡུག་བསྔལ་ལི་རྩ་བ་ཁོ་རང་ཨིན་ཟེར་ཁན་ནི་དོན་ཞིག་ཨིན་ནོག། ཅི་ཟེར་ན་ཤ་ཁྲག་གཟུགས་པོ་བོ་སྐྱེ་བ་ལེན་ཅེས་འགོ་ཚུགས་པ་ནེ་བཟུང་སྟེ་དག་ས་སྡུག་བསྔལ་ལི་རྩ་བ་དང་། མ་འོངས་པའི་སྡུག་བསྔལ་ཚང་མའི་སྣོད་ཨིན་ནོག། འདི་སྡུག་བསྔལ་པོ་འགྲོ་བ་རིགས་དྲུག་ཚང་མ་ཁྱབ་སྟེ་ཡོད་པ་སང་ཁྱབ་པ་དང་འདི་བར་བརྟེན་ཏེ་སྡུག་བསྔལ་ཚང་མ་འབྱུང་སྟེ་ཨིན་པ་སང་འདུ་བྱེད་ཟེར་ཏེ་ནོག།